ሰላመትና ትብጽሐኩም፣ እት ረዩም ወቅሩብ እንዴ ገአኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ አትሌኮ አኽባር እቀድም እግልኩም ወሰልፍ ለዐባይ አርእሱም። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። ዲብ ብዝሓት ድወል እብ መልሃዩ እንዴ አንበታ ልልዐል ሀለ ሕማም ኮቪድ 19 መደረት ለቫይረስ ለለአርአ ምንማቱ፣ ዲብ ለትፈናተ ድዋራት ዐድና ዲብ ፈዓልየት መምርሕ ልትረአ ለሀለ ሀመሌ ለሕማም አስክ ሰርት መታብዓት ወተስይሕ ለለትሐዝዩ ክምሰልቱ ተአመረ። ዲብ እት ዮም 1 አብሪል ለፈግራ ወመደት ሰለስ ሳምን ለአተላለ አዋጅ ዲብ አካኑ እግል ለአተላሌ፣ ዲብ ዮም 22 አብሪል ለፈግራ መምርሕ ውቅል ልጅነት ለብቆት አስክላ ተህንጦጠል ክም ህሌት ለለሐብር ሰበት ቱ፣ እብ ተአስትህል እግል ልትሐሸም ክምሰል ቡ ሄኒ ተአመረ። ለእብ ሕኩመት ለፈግራ መምርሕ ሰብ መቅደረት ለለህዩቡ ጎማት ዲብ ሰርገሎት ርኩብ ለሀለ ፈህም ለልትሐመድ ምንማቱ፣ ፈህም ለብቆት ምስል ወቅት ዲብ ለሐውን መጽእ ሰበት ሀለ፣ ምዋጥኒን እብ ዋጅብ እግል ልተበዑ ወጅብ። ለመምርሕ ዲበ ፈግረ እተ አምዕል እት መዲነት ባጽዕ እምበላ ናይ እጃዘት ለተሄበቱ ነፈር ዓኢለት ለገብአ ምን ስካን እት ቤቱ እግል ልትገሴ፣ መካይን ምን ሐረከት እግል ልብጠር፣ ስካን ህዬ ዲብ ሐረከት መሳፈቶም እግል ልዕቀቦ ለልብል መምርሕ፣ እብ ፍንቲት ዲብ ዐዳጋታት ሓጃት አሳሲ፣ እክል፣ ሐምሌ፣ ክዩድ ክምሰል ወዐለ ወኪል ኤሪና ሐበረ። እዳረት መዲነት ባጽዕ፣ ሐረከት ዐጀላት እብ ሐጀር ለሸቄ ዐጀላት ለአፍገረቱ መምርሕመ፣ አስክለ እት ፍዕል ሰበት ኢወዐላ፣ ለመዲነት ዲብ ሐረከት ትርድት ተአቀብል ክም ህሌት፣ እብ ስወር እንዴ ተሌት ለበጽሐተነ ሐብሬ እብ ተውሳክ አፍሀመት። ዲብ አቅሊም ጋሽ ባርካ እግል ረዘቆት ሰንዱቅ ኮቪድ 19 ገብእ ለሀላ ተበሩዓት ሸዐብ፣ ስካን ሙዴርያት ገሉጅ፣ ፎርቶ ሳዋ ወድጌ ዝያድ 700 ረአስ ምን ዐጣል ወአባግዕ ትበረዐው። ምን እዳረት ሙዴርየት ገሉጅ እብ አሳስ ለበጽሐተነ ሐብሬ፣ ስካን እዳረት ደዋይሕ አይተርፍ 182፣ ሳቡናይት 88፣ መንጉላ 65፣ ዐሸጋላ 50፣ ድሬሳ 18፣ ቃጨሮ 18፣ ገርሰት 15 ወመሐጀር 8 እብ ዓመት 444 ረአስ ምን ዐጣል ወአባግዕ ትበረዐው። ሕድ እባ ትሸብህ እት ሙዴርየት ፎርቶ ሳዋ፣ ስካን እዳራት ደዋይሕ ተመራት 80፣ ዋካይ 30፣ ተለአይ 30፣ ዐሌት 25፣ ፈዳዳብ 10፣ አዴበራ 10 እብ ዓመት 185 ረአስ ምን ዐጣል ወአባግዕ ክምሰል ትበረዐው ወኪል ኤሪና ሐበረ። እምበል እሊ፣ ዲብ ሙዴርየት ድጌ፣ ስካን እዳራት ደዋይሕ ዐሼክ አልአሚን 30፣ ስካን እዳራት ደዋይሕ ግርጅናይ 20፣ እብ ዓመት 50 ረአስ ምን ዐጣል ወአባግዕ ብሩዓም ህለው። እሊ ክእነ ዲብ እንቱ፣ ሸዐብ ጋሽ ባርካ እግለ እብ ክል እንክራት ለህለያ ግዱዓት ዓኢላት ሰዳይት አላት እግል ትግበእ እበ ወድያ ለሀለ ክድመት፣ ዲብ ሙዴርየት ድጌ ዲብ አልሙዐጀራዲን ለከድም ስሜቱ እግል ልሽረሕ ለኢለሐዘ መዋጥን፣ ዲብ እዳረት ድዋራት ግርጅናይ ለነብሮ 150 ግዱዓም ምዋጥኒን ዐውል ዝያድ 50,000 ናቅፋ ነብረ ወአላት ነዳፈት ለከምክም አላት ወዘዐ። ሕድ እባ ትሸብህ፣ ስካን እዳራት ደዋይሕ ተክረሬት ሙዴርየት ድጌ፣ ዲባ እዳረት ድዋራት ለህለው ግዱዓም ለልውዕል 20 ኩንታል እክል ወስስ ከርቱን ሳቡን፣ ስካን እዳረት ደዋይሕ ዐድ እብርሂም 5 ኩንታል እክል እግል ግዱዓም ጀሀት ክምሰል ወዘዐው እግል ልትአመር ቃድር ሀላ። ዲብ መዲነት ባርንቶ ህዬ፣ ስካን እዳራት ደዋይሕ ብያራ እግል 64 ግዱዓም ሰዳይት እክል ወእግሩሽ ዲብ ወዱ፣ ስካን እዳረት ደዋይሕ ፍትሒ ህዬ 24,350 ናቅፋ እንዴ አትፋገረው፣ እግል 143 ግዱዓም እብ አላት ሰዳይት ወደው። ገሽለት ሕማም ኮሮና ቫይረስ እግል ክርዓት ሳብት ለሀላ መምርሕ ዲብ መናበረት ሸዐብ እብ ዓመት፣ ዲባ ምን አምዕላይ ሽቅል ለተንከበት ጀሀት ህዬ እብ ፍንቲት ካልቆ ለሀላ ድቁጣት እግል አርህዮት፣ እብ ክል ድዋራቱ ልትሰርገል ለሀላ ወራታት ዲብ አቃሊም ዐንሰባ ወምግብ ሰዳይት አላት ገብአ። እብ አሳስ ሐብረ ወካይል አክባር፣ ዲብ ሙዲርየት ዔላ በርዕድ ሽብህ መዲነት ኤደን፣ እብ ልጅነት ምን ሸዐብ ለትጀመዐ 43 ኩንታል እክል፣ ሓጃት አሳሲ ወአላት ነዳፈት እግል 170 ዓኢላት ዲብ ልትወዛዕ፣ እት ሙዲርየት ሐመልማሎ ስካን እዳረት ደዋይሕ ፍለዳርብ ሄኒ 49 ኩንታል እክል ወአላት ነዳፈት እንዳ አትፋገረው፣ እግል 76 ግዱዓም ጀሀት ወዘዐው። እሊ ክእነ ዲብ እንቱ፣ በዐል ፍርም ኤስቲ መዲነት ከረን፣ እብ ምራድ ኖሱ እግል 10 አምዕል ለአተላሌ፣ እት ክል ምዕል 6000 ዔሽ እግል ግዱዓት ዓኢላት ወዝዕ ክም ሀላ እግል ልትአመር ቃድር ሀላ። እበ ድንክር ዲብ መዲነት ከረን በዐል ፍንዱቅ ሽጌ ወበዐል ፍንዱቅ ዮሃንስ ለገሽለት ምን ኤርትርያ እብ ተማም አስክ በዴ፣ ውዛረት ዓፍየት እግል ትትነፈዕ እቡ መፍትሕ ፍንዱቅ ከም ሰለመው። ዲብ መዲነት ከረን ለነብር አሰይድ ሽሻይ አብርሃ ሄኒ፣ እግል ሰማን ሰብ እጃር ናይ ኦሮት ሸህር ግሩሽ እጃር ክም ሳምሐዮም እዳረት መዲነት ከረን ሐበረት። ዲብ ኩለን እዳራት ድዋራት ዐንሰባ፣ ሸዐብ ወእዳራት እግል ሰዳይት ግዱዓት ዓኢላት እብ ዓመት ከድሞ ክምሰል ሀለው ለበጽሐተነ ሐብረ ትወድሕ። እት አቅሊም ምግብ ሄኒ፣ እት እዳረት ሙዴርየት ማእከል ከተማ፣ በዐል መአሰሰት ዝበ በርበረ ሰናይት፣ ዐወል 11500 ናቅፋ ሽሮ ወበርበረ፣ እተ ክምሰሉማ ብዕድ ዌድያይ ስን ለትበረዐዮ ዐወል 1800 ናቅፋ በሰል፣ እት ዮም 22 አብሪል እግል 100 ግዱዓት ዓኢላት ናይላ ሙዴርየት ትካፈለ። ስካን ሙዴርያት መንደፈራ ወሰንዓፈ፣ ሕማም ኮሮና ቫይረስ እንደ ከርዐው፣ ደሐን ሸዐብ ወወጠን እግል አከዶት እባ ለተአታታ መምርሕ፣ ዲብ አምዕላይ መንበረቶም መሻክል ለሳድፎም ጀህት ሰዳይት ወዱ ህለው። እብ አሳስ ሐብረ ወካይል አክባር ኤሪና፣ እት ረአስ ለገብእ ለሀለ ሰዳይት አላት፣ ዲብ አስመራ ለነብር አሰይድ እዮብ ካሕሳይ፣ እት መዲነት መንደፈራ ለሀላ ቤቱ ለአጀረው ሰለስ ዓኢለት፣ ምን ሸህር አብሪል እንደ አስተብዳ፣ እግል መደት ስዕ ወሬሕ፣ ዲብ አምሪካ ለትነብር መድረሰት አባዲት ተክለማርያም፣ ዲብ መንደፈራ ለልትረከብ ቤታ እጁራም ለህለው ዓኢለት፣ እግላ ለኢተሐደደ አውርሓት፣ አሰይድ ገብረመድህን ወልደማርያም ህዬ፣ ዲብ መንደፈራ ለሀላ ቤቱ ለአጀረው ሰለስ ዓኢለት፣ እግል መደት ሐተ ወሬሕ ናይ እጃር ሳምሐዎም። ሕድ እበ ሸብህ፣ ዲብ አምሪከ ለነብር አሰይድ ሰመረ ተስፋዝጊ፣ ምስል እም ዕያሉ መርሑመት እሙና ክንፉ፣ ዲብ መዲነት አስመራ ለህሌት ቤቶም ለነብሮ ሰማን ሰብ እጃር ናይ ክልኦት ወሬሕ እጃረት ክም ሳምሐዎም ሐበረው። እሊ ክእነ ዲብ እንቱ፣ አንፋር ሀይአት ክፈል ዴሽ 71 ምና ናይ ሸህር መሳሪፎም ለጀምዐው ሓጃት እስትህላክ 45 ግዱዓት ዓኢላት በረዐው። ዲብ ሙዴርየት ሰንዓፈ ህዬ፣ ሰብ ምራድ ኖስ ሸባብ ምን መአሰሰት ወትጃር ለአትፋገረው 60,000 ናቅፋ፣ እግል 50 ግዱዓት ዓኢላት ሰዳይት ነብራ ወአላት ነዳፈት ዲብ ወዱ፣ ስካን እዳራት ደዋይሕ ጎሎ ወታላናርዓር ሄኒ 33 ኩንታል እክል እንደ አትፋገረው፣ እግል 132 ግዱዓት ዓኢላት ካፈለው። እግል ረዘቆት ሰንዱቅ መዳፈዐት ኮቪድ 19 ዲብ ቀበት ዐድ ወካርጅ እብ አፍራድ፣ መአሰሳት፣ መዳይን፣ እዳራት ወመትነዛም ወጠን ለአንበታ ተበሩዓት ለአተላለ ሀላ። እብ አሳስ እሊ፣ ኤረትርዪን ስካን ስዌስራ እብ መዳይኖም ወመትነዛሞም እብ ዓመት 432,976 ፈረንከት ስዊስ በህለት 441,812 ዶላር አሜሪካ ክምሰል ትበረዐው ሰፋረት ኤረትርያ ዲብ ጀኔቫ አትአመረት። ለማል ጃልየት አራው 30,000፣ ፈርዕ ማሕበር ወጠን አዋልድ አንሳት ኤረትርያ ስዌስራ 30,000፣ ጃልየት ሀሪሱ 1,000፣ ጃልየት በርን 55,840፣ ጃልየት ባዝል 50,270፣ ጃልየት ፍሩይቡርግ 8,670፣ አንፋር ሰፋረት ዲብ ጀኔቫ 6,382፣ ጃልየት ጀኔቫ 41,520፣ ጃልየት ኩር 10,820፣ ጃልየት ጁራ 5,350፣ ጃልየት ሉዘርን 16,670፣ ጃልየት ኑሽታል 4,410፣ ጃልየት ሴንት ጋሌ 15,000 ወጃልየት ሶሎ ዘርሄነ 12,500 በረዐው። እምበል እሊ፣ ጃልየት ሽዊትስ 6,000፣ ጃልየት ቱርጋው 10,920፣ ጃልየት ቲቺኖ 13,560፣ ማሕበር እማት አስሚረን ዲብ ሉዛን 1,000 ናቅፋ፣ ለጅነት ተዓውን ዓኢለት ሹሀዳእ ሕጉዛት ዲብ ሉዛን 10,000፣ ጃልየት ቫውድ 28,714፣ ጃልየት ቫሌ 11,810፣ ጃልየት ዙግ 3,610፣ ልጅነት መዳፈዐት ዙሪክ 16,650፣ ጃልየት ዙሪክ ሄኒ 42,150 ትበረዐው። እት ረአስ እሊ፣ ሜልካይ መጥዓም ላጋዜል ዶር ጀኔቫ አሰይድ ዘርአይ አብርሃ ወእሲቱ 30,000 ናቅፋ ዲብ ሕሳብ መዳፈዐት ኮቪድ 19 አተው። አምዕላይ ተቅሪር ውዛረት ዓፍየት ክማ ለሐብሮ፣ ውዛረት ትጃረት ወሰናዐት ምስል አንፋራ 310 አልፍ ናቅፋ፣ ሸቃላ ውዛረት ርዝቅ በሐር 200 አልፍ ናቅፋ፣ ስፔስ 2001 ኤረትርያ 200 አልፍ ናቅፋ፣ በዐል መአሰሰት ብሕታ አላይድ 20 አልፍ ናቅፋ፣ ማሕበር ተዓውን ሜካናይዝ 74 3 አልፍ ናቅፋ፣ እዳረት ሙዴርየት ሞልቂ 494 አልፍ ናቅፋ ወ550 ናቅፋ፣ እዳረት ደዋይሕ እጊላ ሙዴርየት ዐዲ ቀይሕ 4 አልፍ ናቅፋ፣ እዳረት ደዋይሕ ሳፊራ 30 አልፍ ናቅፋ፣ እዳረት ደዋይሕ ሕረት 20,500 ናቅፋ፣ እዳረት ደዋይሕ መንደፈራ 30 አልፍ ናቅፋ፣ እዳረት ደዋይሕ ለግሔ 150 አልፍ ናቅፋ፣ ማሕበር ሰብ ጋርካ መዲነት መንደፈራ 8 አልፍ ናቅፋ፣ ዲብ ምግብ ሱግ ለሀለው ትጃር እክል 56 አልፍ ናቅፋ፣ ሱግ ሐምለ ወቀመማት 8,500 ናቅፋ፣ በዐል ባር ባቢሎን 5 አልፍ ናቅፋ፣ በዐል ባር መብራት 10 አልፍ ናቅፋ፣ እብ ስም 19 ዩልዮ ደረጀ ሄነ 20,030 ናቅፋ ትበረዐው። እምበል እሊ፣ ዲብ መዲነት ዐሰብ ለህለው 17 ምዋጥኒን እብ ዓመት ሐድ 200 አልፍ ናቅፋ፣ ዲብ ዐድ ወካርጅ ለነብሮ እብ ዓመት 77 አልፍ ናቅፋ ወ300 ዩሮ ዲብ ሕሳብ ባንከት ወጠንየት ኡቱያም ህለው። ኤረትርዪን ደረሳ ጃምዓት ወኩልያት ኢማራት እብ ጀህቶም 22,693 ደርሀም ትበረዐው። እብ አሳስላ ምን ሰፋረት ኤረትርያ ደረሳ ጃምዓት ከሊፋ 6,500 ደርሀም፣ ደረሳ ኩልየት አዋልድ አንሳት አልዔን 5,500 ደርሀም፣ ደረሳ ጃምዓት ዛይድ 4,283 ደርሀም፣ ደረሳ ኩልየት ውቅል ቴክኖሎጂ ፉጀይራ 2,000 ደርሀም፣ ደረሳ ጃምዓት ሩዌስ ሄኔ 1,400 ደርሀም ብሩዓም ሀለው። ሓይሳም መተቅብለትና ሐቆ እላ መትዓደይት አክባር ካርጅ። ዲብ ሐልፋ 24 ሰዓት ዲብ ፈረንሳ እብ ሰበብ ገሽለት ኮሮና ቫይረስ ዝያድ 500 ነፈር ሰበት ሞተው፣ እብ ዓመት ዕልብ ናይላ ለሞተው ዲብ 22,000 ክምሰል ጸግዐ ትሸርሐ። ምናታ ለእትለ ሳምን እላ ዲብ ዐደድ ሞት ስጁል ለሀላ ናይ 2.4 ምእታይት ወሱቅ ሐማይም፣ ምስላ ቀደማ ለዐለት ሳምን ለሰጀላ ናይ ዝያድ 4 ምእታይት ዲብ ልትመጣወር ሰእየት ለለሀይብ ክምሰልቱ ተቃሪር ዓፍየት ናይላ ደውለት ሸርሖ። ዲብ አምሪካ ሄን ውላየት ኒውዮርክ ለእብ ገሽለት ኮሮና ቫይረስ ወለአተላልያ መደረት ሰልፋይት እብ ክቡድ ለትደመዐት ምንማታ፣ ዲባ ውላየት በህለት ዲብ ውላየት ካሊፎርንያ እተ ሐልፈ 24 ሰዓት 115 ነፈር ሰቦት ሞተው። ገሽለት ኮሮና ቫይረስ ምን ትዝህር እት ጅወ ሐቲ አምዕል ለትወቀለ ዐደድ ሞት ክምሰልቱ ትሸርሐ። ዲብ አምሪካ ዝያድ 880,000 እብ ኮሮና ቫይረስ ክምሰል ሐመው ዲብ ልትአከድ፣ ዝያድ 50,000 ሄኒ ማይታም ሀለው። ዐደድ ሕማም ወሞት ዲብ አምሪካ ምስል ሕድ እባ ትሸብህ እብ ክቡድ እዙያት ለህለያ እስፓንያ ወኢጣልያ ዲብ ልጃገር፣ ዲብ ዐደድ ሕማም እብ አርበዕ ዕጹፍ፣ ዲብ ዐደድ ሞት ሄኒ እብ ዝያድ ሰር ለዘይድ ቱ። እብ ብዕድ እንክር፣ ሕኩመት ፊሊፒንስ ገሽለት ኮሮና ቫይረስ እግል ራቀቦት ዲብ መዲነት ማኒላ ዋድየቱ ለጸንሐት ሐዝር ሐረከት፣ አስክ ለመጽእ 15 ማዮ እግል ተአተላልዩ እት ዮም 23 አብሪል ቀረረት። እብ ብዝሒ ሸዕባ ዲብ ዐለም ዲብ አወላይት ደረጀት ምና ለልትረከበ መዳይን ክምተ ለትትሸረሕ፣ ዝያድ 13 ሚልዮን ሸዐብ ለነብር እተ ማኒላ፣ ምና ዲብ ፊሊፒንስ ለትሰጀለ ሐድ 70,000 ገሽለት ኮሮና ቫይረስ፣ ሐድ 500 ሞት ለክልኦት ሙሰለስ እትለ መዲነት ክም ሞተው ተቃሪር ዓፍየት ሸርሖ። ድድ ናይ እሊ፣ ዲብ ውላየት አፍሪቃ ለትወቀለ ዐደድ ገሽለት ኮሮና ቫይረስ ምነ ለትረአ ዲበን ድወል ላታ ግብለት አፍሪቃ፣ ለገሽለት እትሉልዩ ለሀለ መሻክል እቅትሳድ እግል አትሐሶሳይ ገብእ ለሀለ ትሩድ ሐዝር ሐረከት፣ ምን እንቡተት ለመጽእ ወርሕ ማዮ እግል ተአርህዩ ወገሌ መሳንዕ ሽቅለን እግል ለአንብታ እግል ልትሰማሕ ክምሰልቱ አትአመረት። ምናታ፣ ምን ወአስክ ለደውለት ለገብእ ሰፈርያት ድቡእ እግል ልጽናሕ ክምሰልቱ ሕኩመት ግብለት አፍሪቃ ሕብርት ህሌት። እብ ብዕደት ጀህት፣ ሕኩመት ኢማራት እት ዮም 23 አብሪል እታ ለአፍገረቱ ሸሬሕ፣ ገሽለት ኮሮና ቫይረስ እግል አብጠሮት ንስኦ ለጸንሐ ምስዳራት ምና ለመጽእ 26 አብሪል እግል ልርሀ ክምሰልቱ አትአመረት። እብ አሳስ ለምስዳር፣ ክዳማት መዋሰላት ሸዐብ፣ ምግባይ ዐዳጋ፣ ካፌታት ወአብያት ነብራ 30 ምነ ዕሙማይ እግል ልትከበቱ ለቀድር መቅደረት ሌጣ ዲብ ልትከበታ፣ ምን አድሐ ሰዓት 12 እስክ ምሴ ሰዓት 10 ከደማት እግል ለሀብቱ። እብ ደረጀት ዐለም፣ ዕልብ እብ ኮሮና ቫይረስ ለሐመው ዲብ ዝያድ 2.7 ሚልዮን ወዕልብ ናይላ ሞተው ሄኔ ዲብ ዝያድ 171,000 ውሱክ ሀላ። ገሽለት ኮሮና ቫይረስ ወእግል ክርዐቱ ለልትነሳእ ምስዳራት እባ ለከልቀዩ መሻክል እቅትሳድ፣ ዲብ አምሪካ ዲባ ለሐልፈ ሐምስ ሳምን ምን ስስ ነፈር ከኦሮት እምበል ሸቅል ታርፍ ክምሰል ሀላ ስታቲስቲካይ ተቃሪር ናይላ ደውለት ወዴሕ። አስክላ ዝያድ 26 ሚልዮን እብ ኢረኪብ ሽቅል ወረቀቶም ዲብ ፌደራል ሕኩመት እንደ አቅረበው ሰዳይት ለልትጸበሮ ጋብአም ክምሰል ህለው ተአመረ። እሊ ልሸረሕ ለሀለ ውቅል ልጅነት አምሪካ፣ እት ዮም 23 አብሪል እታ ወዴታ ጀልሰት እባ ገሽለት ሽቅለን እብ ጡራት እግላ ለህለያ ነኣይሽ መአሰሳት ትጃረት እት ሰዳይት እቅትሳድ ለልውዕል ናይ 484 ቢልዮን ዶላር ወሱክ ተምዊል እግል ልዳሌ እትፋቅየት ክም ገብአት ዲባ ልትነሸር እቱ ለሀላ ወክድ ቱ። ምስል እሊ እንደ ሐበርካ፣ ሕኩመት አምሪካ ገሽለት ኮሮና ቫይረስ ካልቁ ለሀለ መሻክል እቅትሳድ እግል ዳውየት ሐድ 3 ትሪልዮን ዶላር እፍግርት ክምሰል ህሌት ለሸራሕ። እትሓድ ኤሮጳመ ሕድ እባ ትሸብህ እባ ገሽለት እብ ክቡድ እዙያት ለህለያ ድወል እግል ሰዳይት ለልውዕል ወሱክ ናይ ዝያድ ኦሮት ትሪልዮን ዶላር ሰዳይት እቅትሳድ እግል ልግባእ ቅሩር ሀላ። ለእትሓድ እተ ሐልፈ ሳምን ሕድ ለሸብህ ሀደፍ ለቡ ናይ 500 ቢልዮን ዶላር ተምዊል እግል ልግባእ ቅሩር ክምሰል ዐላ ልትፈቀድ። ገሽለት ኮሮና ቫይረስ እግል ራቀቦት ንስእት ለህሌት ሐዝር ሐረከት ናይ ማሕበራይ መትራያም ዐገል እግል ሐረከት ትጃረት ካርጅ ዲብ መሻክል ካሪሁ ክምሰል ሀላ ልትአመር። ቱርክያ ወኢራን ዲብ እቅትሳድ መዓመለተን እግል ለአተርዳ አተፈቀያ። ርኢስ ረጀብ ጠይብ ኦርዶጋን ወሐሰን ሩሓኒ እት ዮም 23 አብሪል እተ ለወደው ህድግ እብ ተለፉን፣ እት ፍንገ ክልኢተን ለድወል ለጸንሐ መትባዳል ትጃረት እብ ዕጹፍ እግል ወቀሎቱ ልትከደም ክምሰል ሀላ ሸርሐው። እምበል እሊ፣ ክለ ለድወል ገሽለት ኮሮና ቫይረስ እግል ክርዐት ለወድያሁ መትሰዳዳይ እግል ለአደቅባሁ ክምሰልተን ዲበ ህድግ ሸርሐያ። እሊ ክእና ዲብ ሀላ፣ ርኢስ ረጀብ ጠይብ ኦርዶጋን፣ አምሪካ እት ረአስ ኢራን ዋድየቱ ለህሌት ሐዝር፣ ሕማም ኮሮና እግል ክርዐት ሙሽክለት ጋብእ ክም ሀለ ሐቆለ ሐበረ፣ እግል ትርፈዖ ትላካ። ሕኩመት ኢራን እግለ ሕማም ዲብ ክርዐት ለልውዕል 5 ቢልዮን ዶላር ሻፍግ ሰልፍየት እግል ትትሀብ፣ እትሊ ወክድ እሊ፣ አስክ እድንያይ ሰንዱቅ ማል ለቀደመቱ ጠለብ እብ አምሪካ ክምሰል ትከረዐ ልትሸረሕ ሀላ። እብ ሕማም ኮሮና ቫይረስ ሐድ 5400 ነፈር ካስረት ለህሌት ኢራን፣ እብ ሰበብ ሐዝር አሳስያይ ጠለባት ዓፍየት እግል ትቀርብ ክምሰል ኢቀድረት ለሐብር። ሓይሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።